ນ້ອງ ປາມອງພໍ່ໃຫຍ່ນີ້ ກົດກ່ອນ. ໂອ້ຍ ປາສະພໍ່ໃຫຍ່ນອນນາ ບໍ່ມີໂຕນ້ອຍເດີພີ່ນ້ອງເອີຍ ທຳມະດານີ້ພຸ້ນລະ ກຳບໍ່ຫຸ້ມໄດ້ປາຕະພຽນລາວ. ໂອ້ຍເນາະ ມື້ນີ້ໄດ້ສາມຄັບ ມື້ນີ້ຖືກມອງ 12 ເພິ່ນລາບ. ຄັບ ພໍ່ໃຫຍ່ນອນນາຄັບ ເພິ່ນໃສ່ມອງມາ ລວກໄປແລ້ວນ້ຳໜຶ່ງ. ອັນນີ້ຄືຊິລວກເອົາ ຖ້າເຮົາເອົາໄປລວນນີ້ ເວລາຄົນນີ້ ເນື້ອຈະແຕກຄັບ. ນີ້ ລວກແບບນີ້ກຳລັງງາມ ລວກອີກນ້ຳໜຶ່ງເພິ່ນວ່າ. ເອົາ ພໍ່ໃຫຍ່ລວກ ໄດ້ແລ້ວບໍ່ນ້ຳເຈົ້າ? ຍັງ ຍັງເນາະ ມັນເດືອດອີກບັດນີ້. ບັດນີ້ພີ່ນ້ອງເອີຍ ບັດນີ້ເດືອດໆ ເທລົງເລີຍພີ່ນ້ອງ ອະລ່ອຍ ອະລ່ອຍເລີຍນີ້. ເນື້ອມັນກໍບໍ່ເປື່ອຍພີ່ນ້ອງເອີຍ ຄັນເຮົາເຮັດຈັ່ງຊີ້ ເຮົາໄປລວນໃສ່ອັນນັ້ນນະ ເຮົາຄົນມັນເປື່ອຍຕົວະ. ຕັກນ້ຳມັນອອກພີ່ນ້ອງເອີຍ ສຸກແລ້ວ ແຊບພ້ອມເດ້ນີ້ພີ່ນ້ອງເອີຍ. ມັນຂະໜາດເນາະ. ຕັດນີ້ ເປັນຫຍັງຊິຕົ້ມເນາະພີ່ນ້ອງເອີຍ. ບັດນີ້ຕົ້ມຫົວປາ ຕົ້ມກ້າງ ຕົ້ມຫຍັງມັນນະ ໂຄງມັນຫັ້ນລະຄັບພີ່ນ້ອງເອີຍ. ຈັ່ງໃດນີ້ ທັງຫົວກະຜ່າ ທັງຫົວກະບໍ່ໄດ້ຜ່າ. ຕົ້ມແຊບໆ ພີ່ນ້ອງເອີຍ. ອ້າວ ຈານພີ່ນ້ອງເອີຍ ລາບປາເດີ ລາບປາຕະພຽນພີ່ນ້ອງເອີຍ. ໂອ້ ເຂົ້າໄປອັນນີ້ ແຊບຫຼາຍ ແຊບຫຼາຍ. ອີຫຍັງບັດນີ້ ປາແດກ ໃສ່ແລ້ວ ໃສ່ແລ້ວບໍ່ປາແດກ. ປາສັກນິດ ພໍ. ວ່າຄົນນະອັນນີ້ ນ້ອງເອີຍ. ໂອ້ ກິນຫ້າເຮືອນກໍບໍ່ເບິດເດ້ນີ້ພີ່ນ້ອງ. ຄັນເຮົາລວກມັນຊິ ມັນ ບໍ່ແຕກເດ້ເນາະ. ມັນຊິບໍ່ແຕກ. ຖ້າເຮົາໄປລວນມັນຊິແຕກ. ໂອເຄຄັບ ສູດເພິ່ນຄັບ ເຄັດລັບ ເຄັດລັບ ເຄັດລັບຂອງພໍ່ໃຫຍ່ນອນນາຄັບຜົມ ລາບປາ ປາເພິ່ນກໍລ້ຽງເອງເດ້ນີ້. ຊິມເບິ່ງດູ ໄດ້ແລ້ວບໍ່? ເຕີມ ປາແດກທີ່ຕົ້ມແລ້ວພີ່ນ້ອງເອີຍ. ປາແດກນີ້ກໍຕົ້ມເອງ. ແມ່ນ ຕົ້ມເອງ ພໍ່ໃຫຍ່ຕົ້ມເອງທຸກຢ່າງເລີຍຢູ່ນີ້. ເສັດພີ່ນ້ອງເອີຍນີ້ ແຊບໆ ພີ່ນ້ອງ ລາບປາເດີ ລາບປາຕະພຽນນຳກັນພີ່ນ້ອງ.